ଆପେ ସବେନ୍ କକେ ଆଇଙ୍ଗ୍ ସାଏତେ ପୁରା ପୁରା ଜୁହାର୍ ଅଡୋ ସ୍ୱାଗତ ହବାଅଃକା ତିସିଙ୍ଗ୍ ନେ ପବିତ୍ର ସେତାଃ ଘାଡ଼ିରେ, ଯେ ଆବୁ ନିମିନାଙ୍ଗ୍ ହାଗା ମିଶିକୋ ପରମେଶ୍ୱରାଃ ପବିତ୍ର ବଚନ ସିଖନ୍ ମେନ୍ତେ ନେ ସାବାଥ୍ ସ୍କୁଲ କ୍ଲାସ୍ ରେବୁ ଜମାକାନ୍ ମେନାବୁ। ପରମେଶ୍ୱର ଆବୁ ମିମିଏନ୍ କ ଦେଙ୍ଗା ବୁକା, ଆଶିଷ ବୁକାଏ। ଜବ ଇନିୟାଃ ପବିତ୍ର ବଚନ ଆବୁ ଇତୁନା, ଇନିୟାଃ ଆତ୍ମାରାଃ ହରାତେ ଆବୁ ମିମିଏନ୍ କ ବୁଗିନ୍ ଚେନାଲାଅ ବୁ ନାମେକା, ବୁଗିନ୍ ବୁନୁଝାଅ ବୁ ନାମେକା, ଆର୍ ନେଲେକାତେ ଇନିୟାଃ ଆତ୍ମିକ ସେନ୍ ହରାରେ, ଇନିୟାଃ ଧର୍ମନ୍ ହରାରେ ବୁଇ ଲେକାତେ ବୁ ସେନ୍ ଦାଡ଼ିକା। ଆର୍ ନେଲେକାତେ କାଟୁନୁ ଜିଦାନ୍ ବୁ ନାମେକା, ଆର୍ ମୁସିଙ୍ଗ୍ ଆବୁଆଃ ହରାତେ ବହୁତ ହଡ଼କ ପରମେଶ୍ୱରାଃ ବିଶ୍ୱାସ ରେକ ହିଜୁଃ ଦାଡ଼ିକା। ମାର୍ ନେ ସଭାକେ, ନେ ସାବାଥ୍ ସ୍କୁଲ କ୍ଲାସ୍‌କେ, ନେ ପବିତ୍ର ସେତାଃ ଘାଡ଼ିରେ ଆବୁ ସୁରୁୟା, ନେ ସିଦା ହୁଡ଼ିଙ୍ଗ୍ ହୁଡ଼ିଙ୍ଗ୍ ଆବୁ ବିନ୍ତିକେ। ସିର୍ମା ଏତନ୍ ସିର୍ମା ଜିତନ୍ ଫೌଦଗା ପରମେଶ୍ୱର, ଆମାଃ ଧାଇନ୍ ହବାଅଃକା, ଆମାଃ ସବେନ୍ ଦାୟା ଦୁଲାଡ଼୍ ଆଶିଷ ନାଗେନ୍ତେ। ଆଲେ ମିମିଏନ୍ କମ୍ ଅରଆ କାଲେ ପ୍ରଭୁ, ଆଶିଷ କାଲେୟାମେ, ଦେଙ୍ଗା କାଲେୟାମେ, ଆଲେ ଜିଦନ୍ କମମ୍ ସାମ୍ବଡ଼ାଅ କାଦା ପ୍ରଭୁ, ଏନା ମେନ୍ତେ ପୁରା ପୁରା ଜୁହାର୍ ଧନ୍ୟବାଦ ହବାଅଃକା। ନାଃ ନେ ଘାଡ଼ିରେ ଆମାଃ ପବିତ୍ର ବଚନଲେ ଇତୁନା ପ୍ରଭୁ, ସାବାଥ୍ ପାଠରା ହରାତେ, ଅଗନାଚି ଆମାଃ ଦାସୀ ନବୀ କ ନେଆକ ତେୟାର କାଦା ପ୍ରଭୁ, ନେଆରା ହରାତେ ଆମାଃ ଚରିତର କେଲେ ସାରି ଦାଡ଼ିକା ପ୍ରଭୁ, ଆର୍ ଆଲେ ଜିଦନ୍ କ ଆମାଃ ଏନ୍ ଚରିତର ହରାତେ ବୁଗିନଃକା। ଆର୍ ଚିନ୍ତା ରିମିଲା ମାନାରାମ୍ ହିଜୁଗା ଆମାଃ ବିଶ୍ୱାସୀ କ ଇଦି ନାଗିନ୍ ଏନ୍ ବିଶ୍ୱାସୀ କଆଃ ଏନ୍ ଗୋଟ୍‌ରା ଆଲେଲେ ନାମ୍ ଦାଡ଼ିୟଃକା। ପ୍ରଭୁ ଆଲେୟାଃ ନାରଦୁରା ବିନ୍ତି କ ଯୀଶୁ ନୁତୁମ୍ ତେ ଆୟୁମ୍ କେମେ। ଆମେନ୍। ଆବୁ ତିସ୍ରା ତ୍ରିମାସ ରେ ଆବୁ ବୁ ବଲଏନା। କାଜିରା ମତଲବ ଚି ଆନାପିୟା ଆପି ଚାନ୍ଦୁ ରେ ଆବୁ ବଲଏନା। ଆନାପିୟା ଆପି ଚାନ୍ଦୁ। ଅକନା ଚି ଆବୁ ନେଲେୟା, ଯୀଶୁ ମସୀ ଲଃତେ କ୍ରୁସ୍ ଏନ୍। ଯୀଶୁ ମସୀ ଲଃତେ ଏନ୍ କ୍ରୁସ୍ ରେ। ଅକନା ଚି ଇଂଲିଶ ତେବୁ ମେନେୟା, In the crucible with Christ, Hindi ତେ मसीह के साथ क्रूस में, ମୁଣ୍ଡା ତେବୁ ମେନ୍‌ଲେରେ ଯୀଶୁ ମସୀ ଲଃତେ ଏନ୍ କ୍ରୁସ୍ ରେ। ଦ ଆବୁ ନେଆକେ ଅକଲେକାବୁ ଇତୁୟା। ଚିଲକା ଚି ଆବୁ ଭୂମିକାରେ ବାବୁ ନେଲ୍‌ଲେରେ, ଆବୁଆଃ ଏନ୍ ସୃଷ୍ଟିନିଃ, ଏନ୍ ଆବୁଆଃ ବାବାଇନିଃ, ଏନ୍ ଆବୁଆଃ ଅର ସମ୍ବାଳ ଯାତାନ୍‌ନିଃ, ଇନିଃ କ୍ରୁସ୍ ଦାରୁରେ ରାକାବଃତାନା। ଇନିଃ ଦୁକୁଇ ସାତିଙ୍ଗ୍ କେଦା। ନେ ଅତେ ଦିସୁମ୍‌କେ ବାଇ କେଦା। ନେ ଅତେ ଦିସୁମ୍‌କେ ବାଇ କେଦ୍ ରେୟଗି ଇନିଃ ରାଆଃତାନା। ଇନିଃ ଦୁକୁଇ ଉଠଃତାନା। ଦୁକୁଇ ନାମ୍‌ତାନା। ଆର୍ ଏନ୍ ଦୁକୁରା ହରାତେ ଇନିଃ ଆବୁ ବାଞ୍ଚାଅ ନାଗେନ୍ତେ ମିଆଁନ୍ ହରା ବାଇ। ମାର୍ ଆବୁ ନେ ତ୍ରିମାସରେ ଆବୁ ଶିଖାଅନା ଚି ଆବୁ ଦୁକୁ ତକଲିଫ୍ ଉଠଃତାନ୍ ଲଃତେ ଅକଲେକାତେ ପରମେଶ୍ୱରାଃ ହରାରେ ସେନ୍‌ତାନ୍ ଲଃତେ ଆବୁଆଃ ଜିଦନ୍‌କୁ ବୁଗିନ୍ ଦାଡ଼ି। ଆବୁ ଏନ୍ ମସିହୀ ହଡ଼କଆଃ ବିଷୟରେ ଆବୁ ଇତୁନା, ଅକନ୍‌କ ପରମେଶ୍ୱରାଃ ଏନ୍ ଆଞ୍ଜୁରେ ସେନ୍ ନାଗିନ୍ତେ, ପରମେଶ୍ୱରାଃ ବିଶ୍ୱାସରେ କେଟେଜେନ୍ ନାଗିନ୍ତେ ଅକଲେକା ଦୁକୁ ତକଲିଫ୍ କୁ ଉଠଃତାନା। ଅଡୋ ଆକଆଃ ଜିଦନ୍‌କେ ଯୀଶୁ ମସିରେ ଚିଲିକାକ ସମ୍ପାଇତା। ଆର୍ ନେଲେକା କେତେ ଇନ୍‌କୁ ମିଆଁନ୍ କ୍ରୁସ୍ କୁ ଉଠଃତାନା। ଯୀଶୁ ମସିରେ ଇନ୍‌କୁ ମିଆଁନ୍ କ୍ରୁସ୍ ରେ ମେନାକଆ। ଆର୍ ଏନ୍ କ୍ରୁସ୍‌ରା ହରାତେ ଇନ୍‌କୁ ହିଜୁଃତାନ୍ ଜିଦନ୍ ଚିଲକା ହବାଅଃତାନା। ନେତାର୍ ଆବୁ ନେଲେୟା, ଯୀଶୁ ମସିରେ ଜୋଡ଼େନେନ୍ ତାନ୍‌ରେ, ଯୀଶୁ ମସି ବିଶ୍ୱାସରେ ସେନ୍ ତାନ୍‌ରେ, ଆବୁ ଚିମିନାଙ୍ଗ୍ ଦୁକୁ ତକଲିଫ୍ ବୁ ଉଠାରେୟଗି, ଇନିୟାଃ ଆବୁ ଲଃତେ ମେନେସା, ଇନିଃ ଆବୁ ଲଃ ମେନାଇୟା, ଇନିୟାଃ ଦେଙ୍ଗା, ଇନିୟାଃ ସାୟାଦ୍, ଇନିୟାଃ ଅନୁଗ୍ରହ ଆବୁ ଲଃ ମେନାଃ, ନେଆଁ ଆବୁଆଃ ଭରସା। ଆର୍ ନେ ଭରସା ଲେକାତେ ଆବୁ ପରମେଶ୍ୱରାଃ ହରାରେ ଆବୁ ସେନ୍ ଦାଡ଼ିୟା। ଦ ପରମେଶ୍ୱର୍ ଆପୁ ଆୟାଃ ମିଆଁଦ୍‌ଗି ହନ୍ ଯୀଶୁ ଖ୍ରୀଷ୍ଟକେ ନେ ଅତେ ଦିସୁମ୍‌ରେ କୁଲ୍‌କିଃୟା, ଅକନିଃ ଚି ଆବୁ ନାଗିନ୍ତେ କ୍ରୁସ୍ କାଟ୍‌ରେ ଦାଣେନ୍‌ୟାନା। ଅକନ୍ ଗନଏଃ ଆବୁକେ ଗଜଃ ଲାଗାତିଙ୍ଗ୍ ତାଇକେନା, ଏନ୍ ଗନଏଃ ଆବୁଆଃ ବାଚାଇସ୍ ନାଗିନ୍ତେ ଯୀଶୁ ଖ୍ରୀଷ୍ଟ କ୍ରୁସ୍ କାଟ୍‌ରେ ମାୟୋମ୍ ଲିଙ୍ଗିକେଦ୍‌ତେ ଆବୁକେ ବାଞ୍ଚାଅଃକା। ଦ ତିସିଙ୍ଗ୍, ଜବ୍ ଆବୁ ଏନ୍ ପରମେଶ୍ୱରାଃ ଏନ୍ ଅନୁଗ୍ରହ, ଇନିୟାଃ ହନ୍ ଯୀଶୁ ଖ୍ରୀଷ୍ଟରାଃ ହରାତେ, ଅକନ୍ ବାଇୟାକାନ୍ ହରାରେ ଆବୁ ସେନେୟା, ଦ ଏନ୍ ହରାରେ ସେନ୍‌ତାନ୍‌ରେ ଆବୁଗେ ଏନ୍ କ୍ରୁସ୍‌କେ ଉଠାଅ ଲାଗାତିଙ୍ଗ୍ ମେନା। କାଜିନା ମତଲବ ଯୀଶୁ ମସିହ ଲଗତେ ଆବୁଗେ ଏନ୍ କ୍ରୁସ୍‌ରେ ରାକାବେନ୍ ହବାଅଃ। ଦ ନେ ତ୍ରିମାସ୍‌ରା ତିସିଙ୍ଗ୍ ଇୟାଁ ପାହଲା ପାର୍ଟ ଆବୁ ନେଲେୟା। ଅକନା ଚି ହିନ୍ଦୀ ତେକୋ ଅଲାକାଦା चरवाहे का क्रूस, चरवाहे का क्रूस। ମିଆଦ୍ ଗୁପିନିଃ ଇୟାଁ କ୍ରୁସ୍। ଗୁପିନିଃ ଅକଏ ତାନି? ମାର୍ ଗୁପିନିଃ ଅକଏ ତାନି ନେୟା କା ଆବୁ ଇତୁରା। ଆବୁ ତିସିଙ୍ଗ୍‌ୟାଁ ଅକନ୍ ୟାଦ୍ ବାଚାନ୍ ତାନା, ଏନାକେ ଆବୁ ନେଲେୟା, ଦାଉଦ୍ ଦୁରଙ୍ଗ୍‌ଆଁ କିତାବ୍, ଦାଉଦ୍ ଦୁରଙ୍ଗ୍‌ଆଁ ପୁଥି, ୟାନି କି ଦାଉଦ୍ ରାଜା ଅଲାକାଦ୍ ଦୁରଙ୍ଗ୍ ପୁଥି, ଏନାରା 23 ପାଦ୍‌ବୁ ଅଟାକେୟା। 23 ପାଦ୍‌ରା 3 ପାଦ୍‌ରା ନେଲେକା ଅଲାକାନ୍ ଉନାମେୟା, ଇନିଃ ଜୀତାଙ୍ଗ୍‌ଆଏ ରେୟାଡ଼େ ତାନା। ଆୟାଃ ନୁତୁମ୍ ନାଙ୍ଗ୍ ବୁଗିନ୍ ହରାତେୟାଏ ଇଦିଙ୍ଗ୍ ତେନା। ଇନିଃ ଜୀତାଙ୍ଗ୍‌ଆଏ ରେୟାଡ଼୍ ତାନା, ଆୟାଃ ନୁତୁମ୍ ନାଙ୍ଗ୍ ବୁଗିନ୍ ହରାତେୟାଏ ଇଦିଙ୍ଗ୍ ତେନା। ଦ ଆବୁ ମିସେ ମିସାନି ଆବୁ ସଚାଅୟା। ଯୀଶୁ ମସିହ ଆବୁକେ ଅକନ୍ ହରାରେ ସେନ୍ ନାଗିନା ହାକାୱାକାଦ୍ ବୁଆ। ଏନ୍ ହରାରେ ସେନ୍‌ରେ ସବେନ୍ ଇମ୍‌ତାଙ୍ଗ୍ ସୁକୁ ରାସ୍‌କା। ଚିୟାଃଚି ପାରମେଶ୍ଵର ଆପୋ ଏନ୍ ହରା ଆବୁ ନାଗିନ୍‌ତେ ବୁଗିନ୍ ଅଡ଼ାଃ ସେନ୍ ନାଗିନ୍, ବୁଗିନ୍ ଦିସୁମ୍ ସେନ୍ ନାଗିନ୍ ଏନାଏ ବାଇୟାକାଦା। ଦ ଏନ୍ ହରାରେ ସେନାରେ ଚିଲିକାନ୍ ଦୁକୁ ତକଲିଫ୍? ନେୟା ଆବୁଆଃ ଜିଦାନ୍‌ରେ ଆବୁଆଃ ମାନ୍ କରେ ନେଲେକାନ୍ ସୱାଲ୍ କୋ ହିଜୁଃ। ମେନ୍‌ଦ ଆବୁ ସାରି ତାନାବୁ, ନେ ଅତେ ଦିସୁମ୍ ପାରମେଶ୍ଵର ଆପୋ ପାୱିତର୍ ଫାର୍ଚି ଧାର୍‌ମାନାଏ ବାଇଲା। ମେନ୍‌ଦ ମାନୱା ହନାଃ ପାପ୍‌ରାଃ କାରନ୍‌ତେ ନେ ଅତେ ଦିସୁମ୍ ପାପ୍ ୟାନା। ନେ ଅତେ ଦିସୁମ୍‌ରେ ପୁରା ପାପ୍ ପେରେଃୟାନା। ସାଏତାନ୍‌ଆଃ ନେ ଅତେ ଦିସୁମ୍‌ରେ ରାଇଜ୍ ହବାୟାନା। ଆର୍ ନେଲେକାତେ ଏନ୍ ସୁକୁଆନ୍, ଏନ୍ ରାସିକାନ୍, ଏନ୍ ଦୁଲାଡ଼ାନ୍, ଏନ୍ ଲଦବ୍ ଲେକା ହାରିୟାର୍ ତାସାଃରେ ଦୁବ୍‌କେଦ୍‌ତେ ସୁକୁ ରାସ୍‌କା ଏନାକ ଚାବାୟାନା। ଆର୍ ନାଃ ଦ ତାମ୍ ହାଡୋ ମିସା ନେ ଅତେ ଦିସୁମ୍‌ରେ ଏନ୍ ସେନଃୟାନ୍ ଲେକାନ୍ ସିର୍ମାରାଃ ରାସିକା। ଅକନା ଚି ଆଦାମ୍ ଅଡ଼ଃ ହାୱା ମୁନୁରେନ୍ ଆବୁ ଏଙ୍ଗା ଆପୁକିନ୍ ନିକିନ୍ କିନ୍ ଜାକାଲେ ରାସିକା ହାଡୋ ମିସେ ହିଜୁଃକା ମେନ୍ତେ ଆବୁକେ ଯୀଶୁ ମସିହ ଲଃ କ୍ରୁସ୍‌ରେ କ୍ରୁସେନ୍ ହବାଅ। ଅକନ୍ କ୍ରୁସ୍‌ରେ ପାରମେଶ୍ଵର ଆପୋ ଆବୁ ନାଗିନ୍‌ତେ କ୍ରୁସ୍ ଲେନା। ଆବୁ ଲାଗିନ୍‌ତେ ଆୟାଃ ହନ୍‌କେ କ୍ରୁସ୍ କିଏ। ତିସିଙ୍ଗ୍ ଆବୁଗେ ଏନ୍ କ୍ରୁସ୍‌ରେ କ୍ରୁସେନ୍ ହବାଅ। ଦ ଗୁପିନିଃ, ଗୁପିନିଃ ଯୀଶୁ ମସିହ ତାନି। ଅକନିଚ୍ ଆବୁକେ ହାରିୟାର୍ ତାସାଦ୍‌ରେ, ଧାର୍‌ମାନ୍ ହରାରେ ଆଗୁଆଇ ତାନା। ଅଡ଼ଃ କ୍ରୁସ୍ ଚିନାଃ ତାନା? ଆବୁ ନେଲ୍‌ତାନା ଗୁପିନିଃ କ୍ରୁସ୍। କ୍ରୁସ୍, ନେୟା କ୍ରୁସ୍ ମେନ୍‌ଲେରେ ଆବୁ ସିଧା ସିଧା ଗନଏଃ ଆବୁ ବୁଝାଅ, ଗନଏଃ। ମିଆଦ୍ ଗୁପିନିଃ ଇୟାଁ ଗନଏଃ। ଅକନିଃ ଆବୁକେ ଗୁପି ବୁଆ, ଅକନିଃ ଆବୁକେ ହର ସାମ୍ବଡ଼ାଅ ବୁଆ, ଅକନିଃ ଆବୁକେ ହାରିୟାର୍ ତାସାରେ ଇଦି ବୁଆ, ଅକନିଃ ଆବୁକେ ହେଡ଼େମାନ୍ ଦାଃତା ଇଦି ବୁଆ, ଇନିଯାଃ ଗନଏଃ। ଯୀଶୁ ମସିହ ଅକନିଚ୍ ଆବୁଆଃ ଲାଗିନ୍‌ତେ ମିଆଦ୍ ଗୁପିନିଃ ତାନି। ଯୀଶୁ ମସିହ ଅକନିଚ୍ ଆବୁଆଃ ଲାଗିନ୍‌ତେ ମିଆଦ୍ ବୁଗିନ୍ ହରାଏ ଉଦୁବାବୁ ତାନା। ଇନିଯାଃ ଗନଏଃ। ଏନ୍ କ୍ରୁସ୍ କାଟ୍‌ରେ ନେ ଗୁପିନିଃ ଇୟାଁ ଗଜଃ ତାନା। ଏନାକେ ଉଦୁବ୍ ତାନା। ଦ ନେତାରେ ମିଆଦ୍ ଦାଙ୍ଗଡ଼ିଆ ବିଷୟରେ କାଜିୟଃ ତାନା, ଅକନିୟାଃ ନୁତୁମ୍ ସୋଫିଆ ନେତାର ଅଲାକାନା, ସୋଫି, ସୋଫି। ଦ ନିଃ ମୁସିଙ୍ଗ୍ ଆଜାଃ ବେଡ୍‌ରେ ଦୁବାକାନାଏ। ଆର୍ ଇନିଙ୍ଗ୍ ଫୋନ୍‌ରେ ନେୟା ଇନିଙ୍ଗ୍ ଖବରା ଆୟୁମ୍ କେଦାଏ ଚି, ଇନିଯାଃ ମିଆଦ୍ ଦୁଲାଡ଼୍ ଗାତି, ଇନିଯାଃ ବିଷୟରେ, ଇନିଯାଃ ନୁତୁମ୍‌ରେ ମିଆଦ୍ କା ଠାଉକା ଲେକାନ୍ କାଜି କଏ ଫାଇଲାଅ ତାନା। ଏନା ହଡ଼ କତା ସେନଃ ତାନା। ଆର୍ ନେଲେକାତେ ଇନିଃ ପୁରାଏ ଦୁକୁ ତାନା। ମିଆଦ୍ ଦୁଲାଡ଼୍ ଗାତି, ଆର୍ ଆଜାଃ ନୁତୁମ୍‌କେ ନେଲେକା ଅପମାନେୟା, ଆଜାଃ ନୁତୁମ୍‌କେ ନେଲେକା କା ଠାଉକା ଲେକାତେ ଇଦିୟେ, ନେୟା ଚିଲ୍‌କା ହବାଅଃଆ? ବହୁତ ଦୁକୁ ୟାନା। ଆର୍ ଜବ୍ ଆୟାଃ ଏନ୍ ଗିତିଃ ବେଡ୍‌ଏତେ ବିରିଦ୍ ତାନା, ଇନିଯାଃ ଉୟୁଃ ୟାନା। ଆର୍ ଇନିଯାଃ କାଜି ତାନା, ମାର୍ ଚିୟାଃ ନେ ଦୁକୁଇତେ, ନେ ମାନସିକ୍ ଅକନ୍ ପ୍ରତାଡ଼ନା ଇୟାଁଇଙ୍ଗ୍ ନାମ୍ ତାନା, ଚିୟାଃ ନେୟାତେ ଇୟାଁଇଙ୍ଗ୍ ବୁଗିନଃ? ଇମ୍‌ତାଙ୍ଗ୍ ଇନିଯାଃ ନେଲ୍ ତାନା, ଅକନା ଚି ଦାଉଦ୍ ଦୁରଙ୍ଗ୍‌ଆଁ କିତାବ୍, ଦାଉଦ୍ ଦୁରଙ୍ଗ୍ ଏନାରା 23 ଅଧ୍ୟାୟ ଏନାରା 3 ଅଡ଼ଃ 4କେ ପାଢ଼ାଅତାନା, ଏନାକେ ପାହମ୍‌ତାନା। ମାର ଆବୁବୁ ପାଢ଼ାଅକେୟା। ଦାଉଦ୍ ଦୁରାଙ୍ଗ୍ 23 ଅଧ୍ୟାୟ ଏନାରାଃ 3 ଅଡ଼ଃ 4। ଇନିଃ ଜୀତେଙ୍ଗ୍‌ଆଏ ରେୟାଡ଼େତାନା। ଆୟାଃ ନୁତୁମ୍ ନାଙ୍ଗ୍ ବୁଗିନ୍ ହରାତେୟାଏ ଇଦିଙ୍ଗ୍‌ତାନା। ଅଡ଼ଃ ଗନଏନ୍ ଉବାଃ ସଙ୍ଗାରେଙ୍ଗ୍ ସେନେରେୟ ଜେତାନ୍ ଦୁକୁ କାଇଙ୍ଗ୍ ବରଆଃ। ଆମ୍‌ଦ ଆଇଙ୍ଗ୍‌ଲଃ ରେମା, ଆମାଃ ସଟା ଅଡ଼ଃ ଆମାଃ ଡାଣ୍ଡାଃ ଜୀରାଡ଼େଇଙ୍ଗ୍‌ତାନା। ତ ନେଆଁ କାଜି ଇନିୟାଃ ପାହମ୍‌ତାନା। ଆରା ମେନ୍‌ତାନା, ଅବାଦାଡ଼ିୟଗା, ନେ ଇᱧାଃ ଗାତି, ନେଲେକା ଆୟାଃ ନୁତୁମ୍‌କେ ବାଦନାମ୍‌ତାନା, ଇᱧାଃ ନୁତୁମ୍‌କେ ଏତ୍‌କାତାନା, ଏନାରାଃ ହରାତେ ପାରମେଶ୍ଵର ଇଙ୍ଗ୍‌କେ ବୁଗିନ୍ ହରାରେ ଆୟାରିଙ୍ଗ୍, ଯୀଶୁ ମସିହ ଇଙ୍ଗ୍‌କେ ବୁଗିନ୍ ହରାରେ ଆୟାରିଙ୍ଗ୍, ଆର୍ ନେଲେକାତେ ପାରମେଶ୍ଵର ହରାରେ ଇଙ୍ଗ୍ କେଟେଦ୍‌ତେଙ୍ଗ୍ ସେନ୍ ଦାଡ଼ିୟଃ। ଦ ସୱାଲ ନେଆଁ ତାନା, ଆବୁ ପାରମେଶ୍ଵର ହରାରେ ସେନ୍‌ତାନ୍ ଲଃତେ, ପାରମେଶ୍ଵର ଆନାଗୁଆଇରେ ସେନ୍‌ତାନ୍ ଲଃତେ, ଚି ଆବୁଗି ନେଲେକା ଦୁକୁ ତକଲିଫ୍ ବୁ ନାମେ? ଚି ଆବୁଗି ନେଲେକା କ୍ରୁସ୍ ବୁ ଉଠାଏ? ଦୁଲାଡ଼କ, ଆବୁଆଃ ଗୁପିନିଃ ଏନ୍ କ୍ରୁସ୍‌ରାଃ ଗନଜାଏ ଗଏଃୟାନା। ତିସିଙ୍ଗ୍ ଆବୁକେୟଗି ଏନ୍ କ୍ରୁସ୍‌କେ ଉଠାଅ ଲାଗାତିଙ୍ଗ୍।